ତୀରେ ଲୁତିକାକୁ, ଲୁତିକାକୁ ଦେଖି ଆନନ୍ଦ ମୁରଲୀଧର, ଦେଖି ଆନନ୍ଦ ନନ୍ଦ କୁମାର ଲୁତିକାକୁ। ହଇ କି ବାପା ଧନ କଳାକାହ୍ନୁ। ହଇ କି ଦୁତି ସଜନୀ। ଯେ ତୁମେ ଇନି ଖାତେ ମତେ ଡାକୁଥିଲ ପିଲା? କାଣା କହିମି ଧନ, ମୁଇଁ ଡାକୁଥିଲି ହେଟା। ହଁ, କାଁ ହେଲା ଯେ ଗୋ? କାଁ ହେଲା ଯେ ବୁଝଛ? ହଏ, ହଏ। ଆଜି ମୁଇଁ ମଝା ନଦୀରେ ଭାସି ଯିବାକେ ହେଇଗଲି ନା। କାଁ ହେଲା ଯେ ପିଲା? କହିବିନି ମୋର ଧନ। ବାବୁ ଗୋ। ହଁ, ହଁ। ହେ ମୋର ଭାବର ଭୋଲା ଚକା ଡୋଲା ଗୋ ନନ୍ଦର ବଲା। ହଁ, ହଁ। ହେ ମୋର ଭାବର ଭୋଲା ଚକା ଡୋଲା ଗୋ ନନ୍ଦର ବଲା। ହେ ମୋର ଭାବର ଭୋଲା ଚକା ଡୋଲା ଗୋ ନନ୍ଦର ବଲା। ମୋର ଭାବର ଭୋଲା ଚକା ଡୋଲା ଗୋ ନନ୍ଦର ବଲା। ଆର୍ କାଁ ହେଲା ଗୋ ଡାକୁଥିଲ, କାଁ ହେଲା ଡାକୁଥିଲ, କାଁ ହେଲା ଯେ ଡାକୁଥିଲ? କାଁ ହେଲା ଗୋ ଡାକୁଥିଲ, କାଁ ହେଲା ଡାକୁଥିଲ, କାଁ ହେଲା ଯେ ଡାକୁଥିଲ? ମତେ ଖୁଲି କହ ସୁନା ପିଲା, ମତେ ଖୁଲି କହ ସୁନା ପିଲା। ଭାବର ଭୋଲା ଚକା ଡୋଲା ଗୋ ନନ୍ଦର ବଲା। ଭାବର ଭୋଲା ଚକା ଡୋଲା ଗୋ ସୁନା ପିଲା। ଭାବର ଭୋଲା ଚକା ଡୋଲା ଗୋ ନନ୍ଦର ବଲା। ଭାବର ଭୋଲା ଚକା ଡୋଲା ଗୋ ରାଧା ପିଲା। ବଦଲି ଦେଲା ବାର୍ଲି ଖତ, ବଦଲି ଦେଲା ବାର୍ଲି ଖତ। ରସି ପୂଜା ଖାପ ଖାପ। ଚାର ଗୁଠିଆ ବନ୍ଦ, ଚାର ଗୁଠିଆ ବନ୍ଦ। ଏକଲା ଦୁକଲା ରହଲେ ନାନୀ କେନ୍ତା ଲାଗ୍ସି ମନ୍? ମା ଗୋ, ବନେ ଲାଗ୍ସି ତ। ତୋରଟା ମନ୍ ଲାଗୁଥିବା, ଆମକେ ମା, ତମକୁ କାଁ ହେଲା, ମନ୍ ନାଇଁ ଲାଗେ? ଥଣ୍ଡା ଦିନରେ ବେଡ଼ି ଡବଲ ନି ହେଲେ ଗରମ ନି ଆସେ ନା ଆଜ୍ଞା। ତା କାଏ? ହଏ ଗୋ। ମାମୁ ଗୋ। ବଡ଼ ନ। କାଁ ହେଲା କି? ମାମୁ ଗୋ। ହଁ। ଆର୍ କାଇଁ ଜାନଛ କାଁ? ବାବୁ ଗୋ। ହଁ, ହଁ। ତୁମର ଯଦି କାଣା ଭାଙ୍ଗିଛେ, ହଁ, ହଁ। ଜୁଡ଼ି ଦେମି ଗୋ ବାବୁ। ହଁ, ହଁ, ହଁ। ଆର୍ କାଣା ହଜିଥିଲେ କେନ୍ତା କରମି ଜାନଛ? କେନ୍ତା କରବ? ହଜିଥିଲେ ଦେମି ନୁରି ଗୋ ବାବୁ, ଭାଙ୍ଗିଥିଲେ ଦେମି ଜୁଡ଼ି, ଭାଙ୍ଗିଥିଲେ ଦେମି ଜୁଡ଼ି। ହଜିଥିଲେ ଦେମି ନୁରି ଗୋ, ଭାଙ୍ଗିଥିଲେ ହଏ, ମାମୁ ଗୋ, ବାବୁ ଗୋ, ହଁ, ହଁ। କାଁ ହେଲା ଡାକୁଥିଲ ବା? ମତେ ଖୁଲି ଖୁଲା କରି କହ ଗୋ। କହିଦେମି। ହଏ, ମତେ ଖୁଲି କହ ସୁନା ପିଲା। ଖୁଲି ଖୁଲା। ଆମର ସାଉଣ୍ଡ ସେ କାଁ କରୁଛ ବେ ଏଟା? କ୍ୟାମେରା ଲାଗି ଘିଚ କାଁ ଭାଇ? କାଁ କରୁଛ? କାଁ କରୁଛ ରେ? କିଏ କଲା କରୁଛ? ତୁମେ ଆମର ଖୁଲି କହିଯାଅ। ଆସ, ଆଗେ ବସ ଝୁଣ୍ଟିକା ଗୋ, ଝୁଣ୍ଟିକା। ଝୁଣ୍ଟି ଗୋ, ମୁଇଁ ତମକୁ କାଁ ହେଲା ଡାକିନି କହିଦେମି? କାଁ ହେଲା ଡାକଲ ଗୋ? କହିଦେମି ତା? ତୁତେ କାଣା କହିମି ମୋର୍ ଧନ? ଗୋ। ଆଗୋ ଦୂତୀ ଗୋ ଦୂତୀ, ଓ ହଏ ଗୋ ଦୂତୀ। ଇ ମୋର ଦିହି ଟିକେ ଚାମଡ଼ି, ଇ ମୋର ଦିହି ଟିକେ ଚାମଡ଼ି, ଦେଖ ଗୋ ଯାଉଛେ ତତି। ବୋଲେ ଗୋ, ବୁଲୁଥିଲି ମୁଇଁ କଦମ ତଲେ। ଏ ଧନ, ଏ ଧନ ଚମକି ଦେଲି ମୁଇଁ ଜଣକେ ଦେଖି। ଏ ଧନ ଚମକି ଦେଲି ମୁଇଁ ଜଣକେ ଦେଖି। ହଏ ଗୋ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଦିହି ଟିକେ ଚାମଡ଼ି ଦେଖ ଗୋ ଯାଉଛେ ତତି। ଦିହି ଟିକେ ଚାମଡ଼ି ଦେଖ ଗୋ ଯାଉଛେ ତତି। ଖେଲୁଥିଲି ଯମୁନାର କୂଲେ ଗୋ, ବୁଲୁଥିଲି କଦମ ତଲେ। ଆଗୋ ବୁଲୁଥିଲି ଯମୁନାର କୂଲେ ଗୋ, ଖେଲୁଥିଲି କଦମ ତଲେ। ଦୂତୀ ଗୋ, ମାନେ କାଁ ହେଲା ମୋର୍ ଧନ ନାଇଁ ଦାଦା? ଏ ଧନ ଚମକି ଦେଲି ମୁଇଁ ଜଣକେ ଦେଖି। ହଁ? ଭାଇ ଖାଇରାଣୀ ଟିକେ ତ ଚମକିଛ। ନାଇଁ ଗୋ ଦୂତୀ, ସାରା ଭୂତ କି ପେତନ ଦିଏ କିଏ ଜାନି ମୋର୍ ସୁନା। ଭୂତ ଲାଗିଛେ ବାବୁକେ, ଭୂତ ଲାଗିଛେ। ସେଟା ଦେଲେ ନିକି। ଏ ଧନ, ଏ ଧନ ଚମକି ଦେଲି ମୁଇଁ ଜଣକେ ଦେଖି। ଧନ ଚମକି ଦେଲି ମୁଇଁ ଜଣକେ ଦେଖି। ଏ ଦିହି ଟିକେ ଚାମଡ଼ି ଦେଖ ଗୋ ଯାଉଛେ ତତି। ଇ ମୋର ଦିହି ଟିକେ ଚାମଡ଼ି ଦେଖ ଗୋ ଯାଉଛେ ତତି। କାଁ ହେଇଯାଇଛେ ନା? ପିଲାର ଗଜା ନାଇଁ ହୁଏ ନ। କାଁ ହେଲା ଯେ? କେନ୍ତା ଜର ହଉଛେ ଯେ। ଜର ହେଲେ ଏଥର ଗଜା ନି ହୁଏ। ହୁଏ। ଓ ଯେନେ ବିହନ ପକାଲେ ହାତେ ଦି ହାତ ଲେଖାନ ଗଜା ବାହାରି। ହଁ। କାଁ ହେଇଯାଇଛେ ନା? ଆଗୋ କୁଚି କୁଚି କଲିଆ ବାର। ଭାବି ଦେଲି ମେଘ ଧାର, ଭାବି ଦେଲି ମେଘ ଧାର। ଆଗୋ କୁଚି କୁଚି କଲିଆ ବାର, ଭାବି ଦେଲି ମେଘ ଧାର, ଭାବି ଦେଲି ମେଘ ଧାର। ଆଗୋ ସେ ଅନ୍ଧାର ଧାର ବହୁଟା, ଏ ଦିଶୁଥିଲା ଝଲମଲ, ଦିଶୁଥିଲା ଝଲମଲ। ଏନ୍ତା ବତରେ ଆଇତେ ମାଇଲା, ଏନ୍ତା ବତରେ ଗୋ ଆଇତେ ମାଇଲା। ଏନ୍ତା ବତରେ ଗୋ ଆଇତା ଦେଲା, ଏନ୍ତା ବତରେ ଆଇତା ଦେଲା। ଏ ଦୂତୀ ଗୋ, ଏ ମୁଇଁ ତ ବିଜଲି ବଲି କା ପଡ଼ିଲି। ଦୂତୀ ଗୋ, କାଁ ହେଇଛେ ମୋର୍ ଧନ ଜାନିଛ ତା? ଭାଇ ଖାଇଦେ, ତାକୁ ପରେ ଆଙ୍ଗ ମାରଲା ବିଜଲି ବଲି ହିଟି ପଡ଼ିଛେ। ଦୂତୀ ଗୋ, କୁଚକୁଚିଆ ବାଲ୍, ଯମୁନାରୁ ଗାଧେଇକିରି ଆଉସୁଥାନ୍, ଛାଡ଼ି ଦେଇଥାନ୍, ବେଶୀ ଦୂର ପଡୁଥା ମୋର୍ ଧନ। କେନ୍ ସେ? କହିଦେମି ମୋର୍ ଧନ। ହଏ, ହଏ। ମୁଇଁ ହେଲା ଚିହ୍ନିଛେଁ କାଁ? ଯଦି ଆମର୍ ଗୋପାଳପୁର, ହଁ। ବୋଇଲେ ବାଲ୍ ବୈରତି ଯାହା ଟିକେ ମୋର୍ ଅଛେ ଗୋ, ନାହେଲେ କାଁ ତା କାଁ ତା କାଁ। ନାଇଁ, ନାଇଁ, ତା କାନେ ଲେଖା ଲମ ଅଛେ ଗୋ। ହଏ ଗୋ। ମୁଇଁ ତ ଦିନେ ଛନଲା ଗୋ, ମୋର୍ ବାଲ୍ ଦେଖବୁ। ଇନେ ପଡ଼ବା। ଦେଖୁ, କେନେ ଯେ? ଇନେ ଗୋ। ଦେଖୁ। ଓଏ, ଆ, ଆ, ଦେଖବୁ ଗୋ। କେନେ ପଡୁଛେ ଦେଖୁ ତ। ଦୂତୀ ଗୋ, କାହିଁ ଯେ ମୋର୍ ଧନ ଜାନିଛ ତା? ଦୂତୀ, ହଁ। କୁଚିଆ ଖୋଲିଆ ବାଲ୍, ହଁ, ମୁଡ୍ କାନ୍ ଛଡ଼େଇକି ସେମାନେ ଆସୁଥାନ୍। ଏତ୍କି ଲେଖେନ୍ ପଡ଼ିଥା ମୁଇଁ। ଦୁର୍ଗା କାମେ ବୋଇଲେ ଧନ। ଯେ କାଁ ହେଇଛେ ମୋର୍ ସୁନା ଜାନିଛ ତା? ହଁ, ତ ମୁଇଁ ମେଘ ଅନ୍ଧାର ଢାପି ଆନଲା କାଁ? ଆର୍ ସେ ଅନ୍ଧାରେ ତାଙ୍କର ଧାର ମୁହଁଟା ମୋର୍ ଧନ ଝଲମଲ ଝଲମଲ କରୁଥା ମୋର୍ ଧନ। ହେଲେ ସେ ଅନ୍ଧାର ଫେର୍ କାଣା ହେଲା? ଆଗୋ ଏନ୍ତା ବତରେ ଟାରି ଦେଲା, ଏନ୍ତା ବତରେ ଟାରି ଦେଲା। ଏନ୍ତା ବତରେ ଟାରି ଦେଲା, ଏନ୍ତା ବତରେ ଟାରି ଦେଲା। ଏ ଧନ ଚମକି, ଏନ୍ତା ବିଜଲି ବଲିକେ ପଡ଼ଲି। ଏ ଧନ ବିଜଲି ବଲିକେ ପଡ଼ଲି। ମୋର୍ ଦିହି ଟିକେ ଚାମଡ଼ି ଦେଖ, ଯାଉଛେ ତତି। ଇ ମୋର୍ ଦିହି ଟିକେ ଚାମଡ଼ି। ଦିହେଁ କଲିଆ ଶାଢ଼ୀ, ଦିହେଁ କାମର ପଡ଼ଲା ମାରି, ଦିହେଁ କାମର ପଡ଼ଲା ମାରି। ଠିକ୍ ସମିଆକେ ଗଲେ ବାଲ୍ ଖୁଲି ଦେଇଥାଏ। ହଏ। ସେ ବାଲ୍ ଖୁଲା ତ ମୁଇଁ ଗଲେ ସହି ନାଇଁ ପାରେ ବିଦ୍ୟା। ବୋଲେ ନା ଗୋ ବାବୁ। ହଁ, ହଁ। ଏ ବୁଢ଼ା ଦିହା ଯଦି କଲିଆ ଶାଢ଼ୀ। ହଁ, ହଁ। ବାଲ୍ ମୁକଲା କରିଦେଇଥାଏ। ହଁ। ହଁ? ବୋଇଲେ? ବୋଇଲେ ତାର ମଝା ସତିଆ ବାରି ହଉଥିବା। ମଝା ସତିଆ ଏଇଟା ପୁରା ସତିଆ ଟୋଟାଲ ବାରି ହଉତା ବଡ଼ ଧରମା। ହଁ, ହଁ। ଆଗୋ ଗୁରା ଦିହେଁ କଲିଆ ଶାଢ଼ୀ, ଏ ଦିହେଁ କାମର ପଡ଼ଲା ମାରି, ଦିହେଁ କାମର ପଡ଼ଲା ମାରି। ଆଗୋ ବସି କରି କାନ୍ଦୁତା ସାରେ, ଗଲେ ଗଲେ ଗଲାତେ ଚାଲି, ଗଲେ ଗଲେ ଗଲାତେ ଚାଲି। ଏ ଭୂତି ପେତେନ୍ ଯେ ଜାନି ନାଇଁ ପାରଲି, ଦେବୀ କି ଦୁର୍ଗା ଯେ ଜାନି ନାଇଁ ପାରଲି। ଭୂତି ପେତେନ୍ ଯେ ଜାନି ନାଇଁ ପାରଲି, ଦେବୀ କି ଦୁର୍ଗା ଯେ ଜାନି ନାଇଁ ପାରଲି। ଜ୍ୟୋତି। ବାବୁ ଗୋ। ହେ ଯେନ୍ ତମର ଗୋପପୁର ଯେନ୍ ରାଧା ନାଇଁ କାଁ? ହଇ। ସେମାନେ ପୁରା ଗୁନିଆ ଗୁନି କାମ ଶିଖିଛନ୍ ପରେ। ଫୁକା ଝରା ଟିକେ ପରେ କରସନ୍। ମା, ସକାଲୁ ସକାଲୁ ଉଠିଲେ ତ କାଣା କାଣା କରସି ମା ଗାଧି। ହଁ, ହଁ। କାଣା କରସି? ହେ ରାଧା ଯଦି ଆଇବେ, ହଁ। ବୁଝିଲ? ହଁ। ଆର୍ ମତେ ଯଦି ଫୁକି ଝାରି ଟିକେ ଦେବେ ବଏଲେ, ହଁ, ହଁ। ମୋର୍ ଜରଟା ଛାଡ଼ି। ଆଗୋ, ବାବୁକେ ଫୁକି ଝାରି ଦେଲେ ମତେ ଟିକେ ଥୁକି ଥୁକା ହେଲେ ଦେବେ। ହଁ, ହଁ। ହଏ। ଏ ଧନା ବିପିନ ବୋଲେ ରାଧା ଦେବା ଗାଏ ଫୁକି। ଏ ଧନା ବିପିନ ବୋଲେ ରାଧା ଦେବା ଗାଏ ଫୁକି। ଦିହି ଟିକେ ଚାମଡ଼ି ଦେଖ ଗୋ ଯାଉଛେ ଥକି। ଆଗୋ ଦିହି ଟିକେ ଚାମଡ଼ି ଦେଖ ଗୋ ଯାଉଛେ ଥକି। ଆଗୋ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ। ଦିହି ଟିକେ ଚାମଡ଼ି ଦେଖ ଗୋ ଯାଉଛେ ଥକି। ଖା, ଗଜଲି ଗୁଟେ ଖା ଉଠିଲା ଆରୁ। କାଁ ହେଲା? ତତେ ଡାକିଛେ, ରାଧାର କଥା କହୁଛି। ଆଗୋ ଏଥକୁ ଉପାୟ କର ମହନ, ମନେ ସୁମରି ବିଧାତା ବଚନ। ମନେ ମନେ ହସି ବୋଲାନ୍ତି ଦୂତୀ। ମନେ ମନେ ହସି ବୋଲାନ୍ତି ଦୂତୀ। କାହା ଏ ତୁମର ବଲିଛି ମତି ତାପସ ମୁଇଁ। ଆର୍ କହିବି ବଚନ ମୋହିବି ତମନ ବାପ ଧନ କଲା କାନୁ ଗୋ। ଆଣି ତୁମକୁ ଦେବି ଭେଟାଇ ଗୋ ମନ। ବାବରେ ଗଣେଶରା, ମୁଇଁ କାଁ ଲାଗି ଏତେ ପାଗଲ ଯେ? ହଁ। ଦୂତୀ ତଥାପି ସୁର ନାଇଁ ପାଇବା। ନାଇଁ ପାଇବା। ହଁ? ହଁ। ତାହା ବି କହିବାକେ ପଡ଼ବା। ହଁ, ହଁ। ଆଗୋ ଶ୍ରୀକୃଷ୍ଣ ବନନ୍ତି ରେ 16,000, ମଝିରେ ରାଧିକା ବଡ଼ ସୁନ୍ଦର। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ଶ୍ରୀକୃଷ୍ଣ ବନନ୍ତି 16,000, ମଝିରେ ରାଧିକା ବଡ଼ ସୁନ୍ଦର। ହଁ ବା? ସେ ରାଧା। ଶୁଣଲ। ମୁଇଁ କାଁ ଶୁନବାର ଅଛି? ଶ୍ରୀକୃଷ୍ଣ ବୋଲନ୍ତି 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ହଁ, ଠିକ୍। ହଁ ବା? ହଁ। ହେ ରାଧା କାଁ ମନୁ ବେଶୀ ସୁନ୍ଦରୀ ହେବା? କାଁ ବୋଇଲୁ? କାଁ ବୋଇଲ, କାଁ ବୋଇଲ? ହେ ରାଧା ମନୁ କାଁ ବେଶୀ ସୁନ୍ଦରୀ ହେବା? ତମନୁ? ହଇ। ଆସ ପାସ୍କେ। ବାବୁରେ, ହଁ, ହଁ। କାହିଁ ମଣିଆ, କାହିଁ କାଚ। ହଇ। ହାଁ? ହଁ। ଗୁଟେ କଥା, ହେ ମରା ତମେ କେନେ ଗାଛନ୍ ଦେଖିଛ? ହଏ ବା, ଯମୁନାରେ ଗାଛିଁ। ହେନେ ଗୁଟେ ପଥରଟେ ପଡ଼ିଛି ଦେଖିଛ? ହଁ, ମା, ଏଡ଼କି ଟା ଗୁଟେ ପଡ଼ିଛି। ହେ ପଥର ତାକେ ରେଡ଼ି ନାଇଁ ରେ, ସେ ଏନ୍ତା କରି। ହଁ। ହେ ତାକର ଗାଧଲା ଘାଟ ରେଡ଼ି ଏତା ପଥର ଏନ୍ତା ତମେ ନାଇଁ ଦିଶବା। କେ ମୁଇଁ ନାଇଁ ଦିଶବା? ହଁ। ମୁଇଁ? ହଁ। ଇ ଅତା ସିଂହ? ହଁ, ଅତା ସିଂହ। ନାଇଁ ତ। ଏ ବାବା। ନାଇଁ, ତମେ ବି ବଢ଼ିଆ ଦିଶୁଛ, ହେଲା। ବାବରେ ଗଣେଶର, ହଁ, ହଁ। ଗୋଟିଏ ନାରୀ ଆଗରେ, ହଁ, ଆର୍ ଗୁଟେ ନାରୀର ଯଦି ପ୍ରଶଂସା କରବୁ ବୋଲେ, ସେ ନାରୀ ସହି ନାଇଁ ପାରେ। ମୋର୍ ଧନ ONGC ଗୋ। ହଁ। ହଁ। ନାଇଁ, ତମେ ବି ବଢ଼ିଆ ଦିଶୁଛ, ହେଲେ କାଁ କରବା ମୋର୍ ଧନ? ହେଲେ ମୋର୍ ମନଟା ତାକର୍ ଠାନେ ରହିଯାଇଛି। ଗୁଟେ କଥା ଗୋ ବାବୁ। କାଣା ଗୋ? ହେ ରାଧା। ହଁ। ରାଧା ଗୋ, ହଁ। ହେ ହୁସ୍କିଟା, ଟେରିଟା, କାଲିଟା, ହେତାକେ ମନ କରିଛେ। ଠିକ୍ କହିଲୁ। ତତେ ମନ କରିଛେ, ପଛରେ ଯିବି ନା। ଶୁନ୍ ନା। ଆଁ? ତତେ ପିଲା ପସନ୍ଦ କରିଥିତା। ହଁ। ହେଲେ ତୋର୍ ନାକର୍ ଲାଗି ଗୁଟେ ପ୍ରୋବ୍ଲେମ। ତୋର୍ ନାକ୍ ତ ଚାର୍ ପାଞ୍ଚ ପତର୍ ନଙ୍ଗଲ ହେବା ଗୋ। ମତେ ପତରେ ଦେବୁ ବୋ। ଆଁ? ମତେ ପତରେ ଦେବୁ। ହଁ, ହଁ। ଆରେ ହେ ଆମର କିଶୋରକେ ପତରେ ଦେବୁ। ହଁ, କିଶୋରକେ ସବୁ ଦେବି। ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା। ସେ ହଉଛି ରଜା ଘରର ଝି। ସେ ରଜା ଘରର ଝି ହେଲେ କାଁ କରବ? ହଁ, ହଁ, ହଁ। ଖର୍ସି ଡଲା ଗୁଟେ ଫିକି ପାରବା? କାଇଁ ଖର୍ସି କାଇଁ? ତୁମର ଘରେ ତ ଗୋ ହଜାର ହଜାର ଗାଁ ଅଛନ୍। ହଁ, ହଁ, ହଁ। ଆଁ? ହଁ। ଖର୍ସି ଡଲା ଗୁଟେ ଫିକି ପାରବା? ଆର୍ ମୁଇଁ କାଁ କରବା ଲାଗି ଅଛେଁ? କାଇଁ, ସେମାନେ କାଇଁ? ନାଇଁ, ନାଇଁ। ମତେ ନିଅ ଯେ, ଡଲା ଡଲା କରି, ଡଲା ଡଲା କରି, ଡଲା ଡଲା। ମୁଇଁ ଭେକେନ୍ସ ଅଛେ, ଇଆଡ଼େ ହେଲେ ଆଡଜଷ୍ଟ ତୁ। ହେ ରଜା ଘରର ଯେ କେନ୍ କାମ ଶିଖିଛେ? କାମ କାଁ ଦରକାର ରଜା ଘର ପିଲା ଟୁକେଲ କେ? ସେମାନେ ତ ସକାଳୁ ଉଠିଲେ ଗାଧବେ, ହଁ। ଖାଇବେ, ଆର୍ ଅଚିନ୍ତା ଶୋଇବେ। ହେନ୍ତା କା? ହଁ। କହ, କହ, କହ। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ। ବାବରେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ 16,000। ଆର ମଧ୍ୟରେ ରାଧିକା ଗୋ ବଡ଼ ସୁନ୍ଦର। ବିଶେଷ ଅଟନ୍ତି ଗୋ ରାଜ ଦୁହିତା। ତା ପାଶକୁ ଦୂତୀ ଚଳ ତୁରିତ ଗୋ ମୋଟେ ରାଜ ତନୟା। ତାକେ କହିବୁ ବୁଝାଇ ଗୋ ଆଣି ଦେବ ରାୟ। ତାକେ କହିବୁ ବୁଝାଇ ଗୋ ଆଣି ଦେବ ରାୟ। ଦୂତିକା ଗୋ ସୁନାମୁନି, ସାନମୁନି ରେ। ଦୂତିକା ଗୋ ସୁନାମୁନି, ସାନମୁନି ରେ। ଦୂତୀ ଗୋ, ସେ ମୋର୍ ରାଧା ମାଇ କେନ୍ ଦେବ ଯଧନ, ହେଥିଲାଗି ମୁଇଁ ତମକୁ ଡାକ ଦେଇଛେଁ। ଯେ ରାଧା ଗାଁରେ କବା ଡାକିଛ? ହଁ। ହଁ। ହେଲେ ଗୁଟେ କଥା ଗୋ ବାବୁ। କାଣା ଫେନ୍ ଆର୍ ଗୁଟେ କଥା? ଯିବାଟା ଯିମି। ହଁ। ହେଲେ ମତେ କଥାରେ ସନ୍ଦେହ ଲାଗୁଛେ ପିଲା। ଯିବା, କାଣା ମାନେ ସନ୍ଦେହ ଲାଗୁଛେ? ହଁ, ହଁ। ବାବୁରେ ଦେଖ ତ, ସନ୍ଦେହ ବଲବା। କେନ୍ କଥାକେ ସନ୍ଦେହ କରୁଛୁ? ସେ ରାଧା ଠାନକେ ଯିବା ବୋଲି ତ ଡାକି ଦେଇଛେ। ଆର୍ କାଣା ସନ୍ଦେହ କରୁଛ? ଯିବାଟା ଯିମି। ହଁ, ହଁ। ହେଲେ ମତେ କଥାରେ ସନ୍ଦେହ ଲାଗୁଛେ, ଡାଉଟ ଲାଗୁଛେ ଗୋ। ଯଦି କହିଦେବ, ହଁ, ହଁ। ବୋଲେ ଯିମି। ଓ, ହେନ୍ତା ନାଇଁ ବୋଲତ। ହ୍ୟାଣ୍ଡକଫ ଲଗା। ହଁ? ହ୍ୟାଣ୍ଡକଫ। ହ୍ୟାଣ୍ଡକଫ? ହଁ। କେନେ ଲଗାମି? ଇନେ ରେ। ହେନ୍ତା କାଁ?